ऑनलाइन क्लास को स्वागत। सप्तम श्रेणी पिला माननकु मु ऑनलाइन क्लास को स्वागत जनाऊँगी। मु शांति दीदी तुमर साहित्य पढ़ई गत पीरियड रे आमे पाठ आरंभ करथिले। गत पीरियड रे पढ़ी कला माणिकरे मु तुम माननकु पद्यटी आवृत्ति करी सुनाइथिली। कवि परिचय मध्य देइथिली। कवि होचंती अभिमन्यु सामंत सिंहार। से होचंती जणे रीतियोग्य कवि मानक मध्यरे सामंत सिंहार होचंती जणे प्रमुख स्रष्टा। जाजपुर जिला बालियार सामंत परिवार से जन्मग्रहण करथिले। पिलादिनरू अभिमन्यु सरल गाउली भाषा रे सुंदर कविता रचना करथिले। परे से राधाकृष्ण को लीला को आधार करी काव्य कविता मान रचना करथिले। एही कविताटी तांकर विदग्ध चिंतामणि रु अणा जाइछि आसीछि। तार केते छंदरू ना 67 छंदरू ए कविताटा के अणा जाइछि। पिला माने मु गत थर पदटी आवृत्ति करथिली, वर्तमान भी आवृत्ति करदेबी। आउ केतरी पंक्ति मु बुझेबी, ता ऊपर मु कार्यपद देबी। तुमे कार्यपद करी मोर पर्सनल व्हाट्सएप रे सेंड करिवो, पठेइबो। गत थर मध्य किए भी पठेई नथिलो, एथर किंतु निश्चित भाव रे पठेइबो। देख धीरे घेन कानन रे कृष्ण विलंबित वात्सल्य ममता घेनी माळुचंती मात कला माणिक रे निधन संखाळी मोर दरिद्र पसरा अंधल उड़ी बाबुरे हृदय रत्न हारा कला माणिक रे मो जीवन तुही नयन प्रतिमा तोते की पासोरी हेब मोर सुख सीमा कला माणिक रे डरू थाऊ अंधार को रखी जाऊ गुरु जनक जननी सुख कहीं पाई सारू कला माणिक रे बोध काले तुम हर एक नंदन हृदताप विनाशने तुहरी चंदन कला माणिक रे गोटिका अधाम सर नरुचई तोते नाची लंच मागु थाओ लवणिके ममते कला माणिक रे तोली मुधइले गोली हुई जाऊ तुही तो दुर्बल देखी काहे पसी बही नहीं कला माणिक रे डाकी नीलु भांति बुली डरू थाई मने बार बार बारू थाई जीवा पाई बने कला माणिक रे निशाचर माती बार शुभुची श्रुति के मुडंकुणी छाड़ी देली बन को काहिके कला माणिक रे झाड़ बहुथिब अंगु लगी झांझे खरा श्रम पाई तरु तले बसी थिबु परा कला माणिक रे नीलु नाही काहीं पाई तो कोठाऊ छता बनेल कंटा लगी होए मृदु
ପାଦ ଚିନ୍ତା କଳା ମାଣିକରେ କାନ ଡେରି ଥାଏ ଏକା ତୋ ବେଣୁ ଗୀତକୁ ଆଜ କିମ୍ପା ଶୁଭୁ ନାହିଁ ଭାବୁଛି ମନକୁ କଳା ମାଣିକରେ। ଏଇଟା ଏ ପଦ୍ୟଟି ମାର ବାତ୍ସଲ୍ୟ ମମତା ଉପରେ କୁହାଯାଇଛି। ଯଶୋଦା ଯେହେତୁ ଶ୍ରୀକୃଷ୍ଣଙ୍କୁ ବହୁତ ସ୍ନେହ କରୁଥିଲେ, ତେଣୁ ତାଙ୍କର ସେ ଯେତେବେଳେ ବନକୁ ଯାଇଛନ୍ତି, ତାଙ୍କର ଫେରିବାରେ ବିଳମ୍ବ ହେଇଛି, ସେତେବେଳେ ମା ଯଶୋଦା ବହୁତ ଚିନ୍ତିତ ହୋଇ ଉଠିଛନ୍ତି। ସେ ବହୁତ ଚିନ୍ତାରେ ପଡ଼ିଯାଇଛନ୍ତି, କ'ଣ ପାଇଁ ପୁଅ ଆଜି ଫେରି ନାହିଁ। ଏଇ ଯେଉଁ ସ୍ନେହ, ମା ପ୍ରତି ଥିବା ସ୍ନେହ, ମା ପିଲା ପ୍ରତି ଥିବା ମାର ସ୍ନେହ, ଯେଉଁ ବାତ୍ସଲ୍ୟ ମମତା, ସେଇ ସ୍ନେହକୁ କ'ଣ କୁହାଯାଏ? ବାତ୍ସଲ୍ୟ ମମତା ବୋଲି କୁହାଯାଏ। ଏଠି ଯେତେବେଳେ ଶ୍ରୀକୃଷ୍ଣଙ୍କର ଡେରି ହେଇଛି ଜଙ୍ଗଲରୁ ଫେରିବା ପାଇଁ, ସେତେବେଳେ ମା ଭାଳି ହେଇଛନ୍ତି ବା ଖୋଜିଛନ୍ତି, ଶ୍ରୀକୃଷ୍ଣଙ୍କୁ ଖୋଜିଛନ୍ତି। ସେ ଭାବିଛନ୍ତି ଯେ ସବୁବେଳେ ତ ସମୟରେ ଘରକୁ ଫେରି ଆସୁଥିଲା, ଆଜି କାହିଁକି ବିଳମ୍ବ ହୋଇଛି। ଧୀରେ ଘେନ କାନନରେ କୃଷ୍ଣ ବିଳମ୍ବିତ। ଧୀରେ, ଏଠି ଧକୁ ଦୀର୍ଘକାର ଦିଆହେଇଛି। ଏଇଠି ଧୀରେର ଅର୍ଥ ହେଉଛି ପଣ୍ଡିତ। ପଣ୍ଡିତମାନଙ୍କୁ ଏଠି ପଣ୍ଡିତ ବା ବଡ଼ ମାନଙ୍କୁ ଏଠି କୁହାହେଇଛି ଯେ ସେ କହୁଛନ୍ତି ଯଶୋଦା ଧୀରେ ଘେନ କାନନରେ କୃଷ୍ଣ ବିଳମ୍ବିତ। ପଣ୍ଡିତମାନଙ୍କୁ ସେ କହିଛନ୍ତି ଯେ ଶ୍ରୀକୃଷ୍ଣ କାନନ ବଣକୁ ଯାଇଛନ୍ତି, ତାଙ୍କର ବିଳମ୍ବ ହେଉଛି ଫେରିବାରେ। ବାତ୍ସଲ୍ୟ ମମତା ଘେନି ଭାଳୁଛନ୍ତି ମାତ୍ର। ବାତ୍ସଲ୍ୟ ମମତା, ଏଠି ଯେଉଁ ସ୍ନେହ, ମାର ସ୍ନେହ ପିଲାମାନଙ୍କ ପ୍ରତି, ସେଇ ସ୍ନେହକୁ ଏଠି ବାତ୍ସଲ୍ୟ ସ୍ନେହ ବୋଲି କୁହାଯାଏ ବା ବାତ୍ସଲ୍ୟ ମମତା ବୋଲି କୁହାଯାଏ। ସେଇ ସ୍ନେହରେ ତାଙ୍କୁ ଶ୍ରୀକୃଷ୍ଣଙ୍କୁ ଯଶୋଦା ମନେ ପକାଇ ଖୋଜିଛନ୍ତି। ସେ ସ୍ନେହରେ କ'ଣ ସମ୍ବୋଧନ କରୁଥିଲେ ଶ୍ରୀକୃଷ୍ଣଙ୍କୁ? ନା ନିଧନ ସଙ୍କାଳୀ, ଦରିଦ୍ର ପସରା, ଅନ୍ଧ ଲଉଡ଼ି, ଏଇସବୁ ସେ କୃଷ୍ଣଙ୍କୁ ସମ୍ବୋଧନ କରୁଥିଲେ। ଡାକିବାରେ ସମ୍ବୋଧନ, ଯେମିତି ହୁଏତ ତୁମ ବାପା ମା ବି ତୁମକୁ ଗେଲରେ ବା ସ୍ନେହରେ ଅଲଗା କିଛି ଡାକି ପାରନ୍ତି, ଧନରେ, ବାବୁରେ, ମାରେ, ବାପାରେ ବୋଲିକି ସମ୍ବୋଧନ କରୁଛନ୍ତି। ସେହିଭଳିଆ ଯଶୋଦା ମଧ୍ୟ ଶ୍ରୀକୃଷ୍ଣଙ୍କୁ ନିଧନ ସଙ୍କାଳୀ, ଦରିଦ୍ର ପସରା, ଅନ୍ଧ ଲଉଡ଼ି, ହୃଦରତ୍ନହାରା, ଏହିସବୁ ଭାବରେ ତାଙ୍କୁ ସମ୍ବୋଧନ କରୁଥିଲେ, ତାଙ୍କୁ ଡାକୁଥିଲେ। କ'ଣ କହୁଛନ୍ତି ସେ? ନା ନିଧନ ସଙ୍କାଳୀ ମୋର ଦରିଦ୍ର ପସରା। ନିଧନ, ଯାହାର ଧନ ନାହିଁ, ଧନର ସଙ୍କାଳୀ ତୁ, ଦରିଦ୍ରର ପସରା ତୁ। ଦରିଦ୍ରକୁ ଅଳ୍ପ ତାର ଯେଉଁ ସେ ପିନ୍ଧିଥିବା ପସରା ତାକୁ ପ୍ରିୟ, ସେଇ ପସରା ତୁ। ଅନ୍ଧର ଲଉଡ଼ି, ବାଡ଼ି, ଅନ୍ଧର ବାଡ଼ି, ତୁ ହେଉଛୁ ମୋର ଅନ୍ଧର ବାଡ଼ି। ହୃଦ ରତ୍ନହାରା, ହୃଦର ଗଳାର ରତ୍ନହାର ତୁ। ମୋ ଗଳାରେ ଯେତେବେଳେ ତୋ ହାତ ପଡ଼େ, ତୁ ସେଇଟା ମୋତେ ରତ୍ନହାର ଭଳିଆ ଲାଗେ। ସେଇ ତାକୁ କହିଛନ୍ତି ହୃଦ ରତ୍ନହାରା। ମୋ ଜୀବନ ତୁହି ନୟନର ପ୍ରତିମା। ମୋ ଜୀବର ଜୀବନ ତୁ, ମୋର ଜୀବନ ଧନ ତୁ। ତୁ ମୋର ନୟନ, ଆଖିର ପ୍ରତିମା, ଆଖିରେ ଥିବା ମୋର ପ୍ରତିମା ମୂର୍ତ୍ତି। ତୋତେ କି ପାଶୋରି ହେବ ମୋର ସୁଖ ସୀମା। ତୋତେ କ'ଣ ମୁଁ ଭୁଲି ପାରିବି? ମୋର ସୁଖର ସୀମା ଟପିଗଲେ ମଧ୍ୟ ମୁଁ ତୋତେ ଭୁଲି ପାରିବି ନାହିଁ। ଡରୁଥାଉ ଅନ୍ଧାରକୁ ରଖିଯାଉ ଗୋରୁ। କାହିଁକି ଏ କଥା କହିଛନ୍ତି ଏଠି ଯଶୋଦା? ନା ସେ ଆସିବାରେ ବିଳମ୍ବ ହେଲାଣି, ଡେରି ହେଲାଣି, ସନ୍ଧ୍ୟା ହେଇଗଲାଣି। ସେ ଜାଣିଛନ୍ତି ଯେ ସନ୍ଧ୍ୟା ହେଲେ ବା ଅନ୍ଧାର ହେଲେ ଶ୍ରୀକୃଷ୍ଣ ଡରନ୍ତି। ତେଣୁ ସେ କହୁଛନ୍ତି ଯେ ଡରୁଥାଉ ଅନ୍ଧାରକୁ, ତୁ ଅନ୍ଧାରକୁ ଡରୁ। କେତେବେଳେ ଡରୁ? ଯଦି ଅନ୍ଧାର ବେଳେ ତୋତେ ଗୋରୁ ରଖିବାକୁ, ଗାଈ ଗୋରୁ ରଖିବାକୁ ଯିବାକୁ ପଡ଼େ, ତେବେ ତୁ ସେତେବେଳେ ଡରିଥାଉ।
ये तू कहीं जनक जननी माँ बापांकर गेला तू कहीं सारुचु अर्थ तू कहीं डेरी करूचु आसबारे तू कहीं माँ बापर स्नेह को भूली जाऊचु से कथा ये पिले कहुई बुझेगा आज एतिकी थाउ तापर पंक्ति आसंता पीरियड रे बुझेबी तुम्हें माने गोटे काम कर गत थर तो कही कठिन शब्द बाछिबो बोली यही पंक्ति पुणी थे कठिन शब्द बाछिबो अर्थ खोजिक लिखापी चेष्टा करिवो जदि न होची मते व्हाट्सएप कर मु कार्यपद पठेबी से कार्यपद करी मते पुणी थे पठेब।